Because Thailand started the war we never asked for. We don't want fight, we just want ມິດຊີນເດືອດເນາະພີ່ນ້ອງ ເມື່ອສາວມິດຊີນກຳປູເຈຍໄດ້ຂຶ້ນເວທີແລ້ວ ເວົ້າເລື່ອງສົງຄາມໄທກຳປູເຈຍ ຫາວ່າໄທເປັນຄົນເລີ່ມເປີດສົງຄາມກ່ອນ ເພື່ອສ້າງຄວາມແບບບໍ່ສະຫງົບທັງສອງປະເທດ ອ້າງວ່າໄທເປັນຄົນກໍ່ສົງຄາມເນາະ ແລະກະຢາກທວງຄືນທະຫານ 18 ນາຍທີ່ເປັນຈຳເລີຍເສິກ ທີ່ໄທຈັບໄດ້ 18 ນາຍເນາະ ເພິ່ນວ່າ ຄ້າຍໆວ່າບໍ່ຮູ້ເປັນຕາຍຮ້າຍດີຫຍັງປະມານນີ້ເນາະ. ກະຄືລາວໄດ້ເບິ່ງບໍ່ ທີ່ວ່າສັ່ງເຈົ້າໜ້າທີ່ໄທອອກມາ ພາທະຫານກຳປູເຈຍອອກມາ ແລ້ວກະໃຫ້ເຂົາມາແບບເໝືອນກັບມາເຂົ້າກ້ອງມາຄຸຍຫຍັງໆນະ ທີ່ວ່າມາສຳພາດນະ. ບາງຄົນກະຢາກໄດ້ຟັນ ຢາກໄປເຮັດຟັນ ເບິ່ງເດ້ ແຕ່ລະຄົນນີ້ແບບອ້ວນຄືໝູນີ້ເນາະ ຢູ່ກິນອີ່ມນອນສະບາຍ ບໍ່ຕ້ອງອີ່ຫຍັງ. ແລ້ວເຄີຍ ເພິ່ນກໍແບບບອກຢາກໃຫ້ແບບປ່ອຍຕົວກັບໄປ ເຄີຍຖາມຢູ່ບໍ່ ຖາມທະຫານກຳປູເຈຍ 18 ນາຍນະ ເຂົາຢາກກັບຢູ່ບໍ່? ຄືຖ້າກັບໄປເຂົາກໍຕ້ອງໄດ້ເປັນທະຫານມາຍິງກັນອີກ ເຂົາກໍ ຄືມັນສ່ຽງຕາຍ ຄັນຊິວ່າເຂົາກໍຢາກໃຫ້ສົງຄາມມັນຈົບກ່ອນ ເຂົາຈັ່ງຊິກັບ. ອັນນີ້ບໍ່ຮູ້ເລື່ອງຮູ້ລາວ ແບບວ່າ ເວົ້າແຕ່ເຂົ້າຂ້າງຕົວເອງນະ ເບິ່ງ ເຮົາໄປຟັງບາງຊ່ວງບາງຕອນທີ່ລາວເວົ້າເນາະ ລາວເວົ້າໄປແລ້ວນະ ຟັງເບິ່ງ. ថៃ បានបើកសង្គ្រាមបាញ់ប្រហារមកលើប្រទេសកម្ពុជា ដែលធ្វើឲ្យវីរៈកងទ័ពកម្ពុជាជាច្រើន បានបូជាសាច់ស្រស់ ឈាមស្រស់ និងពលីជីវិតនៅក្នុងសង្គ្រាមការពារទឹកដី។ នៅសង្គ្រាមដែលថៃបានបង្កនោះ ធ្វើឲ្យខូចខាតនៅផ្ទះសម្បែងប្រជាពលរដ្ឋកម្ពុជាជាច្រើន ហើយថៃ ກໍປະມານນັ້ນເນາະພີ່ນ້ອງ. ແລ້ວເຂົາບອກວ່າກຳປູເຈຍນີ້ຕ້ອງການສັນຕິພາບ ຕ້ອງການແບບຄວາມສະຫງົບສຸກ ເປັນສອງປະເທດແບບສະຫງົບສຸກ ທີ່ມາແບບໄປມາຫາສູ່ກັນຄືເກົ່າຫັ້ນນະ. ເຂົາວ່າ ບອກວ່າກຳປູເຈຍເປັນຄົນຕ້ອງການແບບສັນຕິພາບ ບໍ່ໃຫ້ເກີດເລື່ອງເກີດລາວຫຍັງປະມານນີ້ ບໍ່ໃຫ້ສົງຄາມ ບໍ່ຕ້ອງການສົງຄາມ ປະມານນີ້ເນາະ ຄຳເວົ້າຂອງເຂົາ. ແຕ່ການກະທຳມັນຄົນລະເລື່ອງເລີຍເນາະພີ່ນ້ອງ. ເທົ່າທີ່ເຮົາເຫັນມາຄືທຸກວັນ ທີ່ວ່າຂ່າວລະເບີດນີ້ ລ່າສຸດທີ່ວ່າໄທໄປຢຽບໄອ້ທຸ່ນລະເບີດທີ່ວ່າຂາຂາດ ກໍຄືລ່າສຸດ ຄືປາກກໍບອກວ່າຢາກໄດ້ສັນຕິພາບ ແຕ່ກໍທ່ຽວວາງລະເບີດກັນທຸກວັນ ລະຊິເຮັດຈັ່ງໃດລະ? ໃຜເປັນຄົນກໍ່ຄວາມບໍ່ສະຫງົບແຕ່ລະເທື່ອ? ເທົ່າທີ່ເບິ່ງນະ ກໍຄືແບບຕ່າງຄົນຕ່າງຢູ່ແລ້ວ ແຕ່ວ່າເຂົາກໍຍັງແອບອອກມາແບບມາຝັງລະເບີດຢູ່ຝັ່ງໄທບ້າງ ແອບຝັງລະເບີດແບບຕາມທີ່ວ່າທະຫານໄທແບບເດີນຕະເວນ ຄືແບບລອບກັດຕະຫຼອດເວລາ ແລ້ວມາອ້າງວ່າ ຢາກມີສັນຕິພາບ ຢາກໃຫ້ມັນແບບບໍ່ມີສົງຄາມ. ຄຳເວົ້າກັບການກະທຳມັນຄົນລະເລື່ອງເນາະພີ່ນ້ອງເນາະ. ອ້າງໄທຢ່າງນັ້ນຢ່າງນີ້ເນາະ. ດຽວເຮົາໄປເບິ່ງອີກຄລິບນີ້ ເພິ່ນກໍມາແບບຍ້ອງແບບ ຮຸນມານິດ ທີ່ວ່ານາຍລັດຖະມົນຕີເພິ່ນນະວ່າ ເໝືອນກັບໄປເຈລະຈາເພື່ອສັນຕິພາບຢ່າງນັ້ນນີ້ ຄືຍ້ອງລັດຖະມົນຕີເພິ່ນນະ. ກໍຂອບຄຸນເພິ່ນວ່າ ແລ້ວກໍຍັງແບບວ່າມາບອກຊາວໂລກອີກ ໃຫ້ປະນາມໄທວ່າໄທແບບກໍ່ສົງຄາມຈັ່ງຊັ້ນຊີ້ເນາະ. ໂອ້ ນ້ອງຄົນນີ້ບໍ່ທຳມະດາເດີ ແສບເອົາເລື່ອງຢູ່ ເທົ່າທີ່ເບິ່ງນີ້ເນາະ. ກໍຄືແບບເອົາຄວາມດີເຂົ້າໂຕ ແລ້ວກໍຄວາມຊົ່ວຍົກໃຫ້ຄົນອື່ນ ມາຕີໜ້າເສົ້າ ເລົ່າຄວາມເທັດ ແກ້ງບີບນ້ຳຕາ ເອົາເລື່ອງຢູ່ໄດ໋ເບິ່ງນີ້. ດຽວເຮົາໄປເບິ່ງອີກບາງຊ່ວງບາງຕອນ ອັນນີ້ເປັນພາສາອັງກິດທີ່ເພິ່ນເວົ້າອອກມາເນາະ. Cambodia has always lived in peace, but now fear grow because Thailand start the war we never asked for. We don't want fight, we just want peace. We are not enemy, we are neighbor, a human who deserve a safety and a future without hate or war. Thank you. ບອກວ່າໄທເປັນຄົນກໍ່ສົງຄາມ ແລ້ວກໍກຳປູເຈຍຕ້ອງການຄວາມສະຫງົບສຸກ ເໝືອນເປັນປະເທດ ກັບມາເປັນປະເທດເພື່ອນບ້ານກັນຄືເກົ່າ ແບບປະມານ ອາລົມປະມານນີ້ເນາະ. ກະເຕີບໜຶ່ງຢູ່ ນ້ອງຄົນນີ້ກໍເນາະ ເນາະ ເທົ່າທີ່ເບິ່ງນີ້ ກໍປະມານນັ້ນເນາະ ພີ່ນ້ອງເນາະ. ກໍຂອບຄຸນຫຼາຍໆທີ່ເຂົ້າມາຮັບຊົມຄລິບ ກໍຂໍກ່າວຄຳວ່າສະບາຍດີ ສະຫວັດດີຄັບ.